ཀ་ལེ་ཏེ་ནེ་ཉེ་ཐུག་དང་ཏེ་ནེ་ཀར་གིལ་ཌིས་ཊྲིཀ་ནང་ལ་ཨོ་མར་ཨབ་དུལ་ལ་ཏེ་ནེ་སྐྱོད་དེ་ཨིན་ཁོང་དང་ཏེ་ནེ་ཏེ་ནང་ལ་ཏེ་ནེ་BJP་པར་ཊི་ཏེ་ནེ་ཁོང་ངི་གསུང་བཤད་ནང་གོ་ཏེ་ནེ་ཨེ་ལི་གེ་ཤན་མང་པོ་སལ་དུག། ཏེ་ནང་ལ་ཁོང་ངི་སེ་ཀུ་རི་ཊི་ཐེན་ཟེར་ར་ཙོགས་ལ་ཏེ་ནེ་ཀར་གིལ་པ་ཉམ་པོ་ཏེ་ནེ་ཁོང་ངི་གསུང་བཤད་ནང་ལ་ཏེ་ནེ་UT་ཏང་སྤེལ་ཏེ་ནེ་ཀར་གིལ་པ་བོ་ལ་མ་མི་འོས་པ་སོང་ཟེར་ར་ཙོགས་ཤིག་མ་མང་པོ་ཞིག་ཞུ། ཏེ་ནེ་ཀ་ལེ་ཉེ་རང་ཏེ་ནེ་ལ་དྭགས་ཀྱི་ཡོད་དེ་མེད་དེ་ཏེ་ནེ་MP་བཞུགས་སོང་། ཏེ་ནེ་ཉེ་རང་ངི་ཐོག་ཀ་ཅི་ཞུ་ལེ། ཉེ་ཞ་ཐུགས་རྗེ་ཆེ། དེ་རིང་ངི་སྐབས་པོ་སལ་ཏེ་མི་མང་ལ་ཉམ་པོ་ཡང་ལན་ཅིག་མཇལ་ཅེས་སི་དུས་སལ་ཅེས་ལ། དང་དེ་རིང་ང་ཀར་གིལ་ལི་ཀའུན་སིལ་ལི་ཨི་ལེག་ཤན་འགྲུལ་ལེན་ཡོད་པའི་དུས་ལ་ཏེ་ནེ་ནེ་ཤ་ནལ་ཀོན་ཕ་རེན་སི་ལ་སིམ་བོལ་ལོགས་སེ་ཐོབ་སེ་སྟིང་ནེ་དང་ཁོང་ངི་ནེ་མཇལ་ས་ཅོས་ཏེ་ཨོ་མར་ཨབ་དུལ་ལ་སྐུ་མདུན་ཀར་གིལ་ལ་བཞུགས་སེ་ཁྱོངས་སེ་ནོག་ཀེམ་པེན་ཅོ་ལ། ཏེ་བོ་ནང་འབྲེལ་ཏེ་སྤེ་ར་ཁག་ཅན་ཁ་ཅིག་ང་ཏང་ངི་ལ་དྭགས་པ་ང་ཏང་ངི་ཀར་གིལ་ལོ་པ་ང་ཏང་ཟངས་དཀར་པ་གུན་ལ་ཧ་གོ་གོ་ཤེས་པོ་ཁག་ཅན་ཏེ་བོ་ཡོད་ཀྱག། ཨོ་མར་ཨབ་དུལ་ལ་སྐུ་མདུན་ཀར་གིལ་ལ་ཀེམ་པེན་ལ་སྐྱོད་ཅེས་པོ་ཁོ་ཝེལ་ཀམ་ཨིན་ནོག། ཏེ་བོའི་ནང་ང་ཞ་ཅང་ཁོའི་ཏེ་རས་མེད་ཀྱག། ལེ་ཀིན་སྤེ་ར་བོ་ཏེ་བོ་ཧ་གོ་གོས་ས་ནོག། ཀེམ་པེན་ལ་སྐྱོད་དེ་སྟིང་ནེ་ཞལ་ལྟ་བོ་ཅི་མོལ་དུག། ཨོ་མར་ཨབ་དུལ་ལ་ནང་ནེ་ཤ་ནལ་ཀོན་ཕ་རེན་སི་ཨེ་ཇེན་ཌ་བོ་ཅི་དུག། དེ་རིང་ང་ཏང་ལ་དྭགས་པ་ཏེ་ནང་ནེ་ང་ཏང་ཀར་གིལ་ལོ་པ་ནང་ཟངས་དཀར་པ་ཧ་གོ་གོ་ཤེས་པོ་ནེ་ཤ་ནལ་ཀོན་ཕ་རེན་སི་སུ་པྲིམ་ཀོརཊ་ནེ་ཀེས་ཅོས་ཏེ་ཡོད་དེ་ནོག་གི་ཨར་ཊི་ཀལ་370་ལོགས་ཏེ་ཏོང་། ཇམ་མུ་ཁ་ཆུ་ལེ་སི་ཊེཊ་པོ་སྔན་མ་ནང་ཙོགས་ལ་ལ་དྭགས་ལོགས་ཏེ་ཏོང་། ཇམ་མུ་ཁ་ཆུ་ནང་ཉམ་པོ་ཡང་ལ་དྭགས་UT་སོ་སོ་ཅོ་ཅེས་པོ་མ་འགྲིག་ག་ཨིན་ཟེར་ཏེ་ནོག། དེ་རིང་ཏེ་མུ་དྡ་ཁུར་ཏེ་དང་ཨི་ལེག་ཤན་ནེ་ཨོ་མར་ཨབ་དུལ་ལ་སྐུ་མདུན་ནེ་སྤི་ཆི་ནང་ངང་དང་མོལ་ཏེ་ནོག། ཀ་མར་སཱབ་སི་སྤི་ཆི་ནང་དང་ཏེ་ནང་མོལ་ཏེ་ནོག་གི་ཨི་ལེག་ཤན་ནེ་ན་NC་བོཊ་ཏོང་ང་ཞ་ཁྲང་ང་ཅིག་ནང་ལ་དྭགས་པོ་ལོགས་ཏེ་ཁ་ཆུལ་པེ་ཡོག་ག་ཡང་ཁྱེར་རད་མོལ་ཏེ་ནོག། དེ་རིང་ང་ཏང་ལ་དྭགས་པ་གུན་ནེ་བསམ་པ་སལ་ཅེས་ཨིན་ནོག། ཧ་ཀར་གིལ་ནེ་ནེ་ཤ་ནལ་ཀོན་ཕ་རེན་སི་ལི་ཌར་ཀ་མར་སཱབ་ནང་ཀོང་རེ་སི་ལི་ཌར་ཨས་གར་ཨ་ལི་ཀར་བ་ལའི་གུན་ལ་ཏེ་བོ་ཕན་ན་ཏོ་ཁོང་ལ་MLA་སིཊ་ཐོབ་ཅེ་ནོག། ཁོང་ལ་མི་ནིས་ཊར་སིཊ་ཐོབ་ཅེ་ནོག། ལེ་ཀིན་ཀར་གིལ་ནང་ཟངས་དཀར་རི་ཨ་ཝམ་མ་ཅི་ཐོབ་ཅེ་ནོག། མི་མང་ལ་ཅི་ཐོབ་ཅེས་ཨིན་ནོག། ངེ་ཉེ་ཞ་ཡི་ཏུས་སྐུལ་ཨིན། གལ་ཏེ་ཨི་NC་ནང་ཀོང་རེས་པོ་དུ་བ་ར་ཀར་གིལ་ལི་ཀ་ཁྲངས་ཏེ་ཁོང་ནེ་སུ་པྲིམ་ཀོརཊ་ནེ་ཀེས་ཅོས་ཏེ་ཡོད་ཁན་བོ་ང་ཏི་ཏ་ཀ་ཏང་ངད་ན་ཏེ་རེ་ཨ་རེ་ང་ཏང་UT་བོ་ཞིག་ཨིན། ང་ཏང་ལ་དྭགས་པོ་ཡང་ཁ་ཆུལ་ལི་ཡོག་ག་ལོགས་ཏེ་ཆེན། ལ་དྭགས་སི་པུ་ལིས་པོ་ཚང་མ་ཁ་ཆུལ་ལ་ཡང་ཌིའུ་ཊི་ཡ་ཆ་ཐད་ཅེས་ཨིན་ན། ལ་དྭགས་སི་ལེག་ཅར་ར་ནང་གེ་ཛེ་ཊེཌ་ཨོ་ཕི་སར་བོ་ཚང་མ་ཁ་ཆུལ་ནང་སའུཐ་ཀ་ཤི་མིར་ནང་ཌིའུ་ཊི་ཡ་ཆ་ཐད་ཅེས་ཨིན་ན། ཅའེ་མུ་སུལ་མཱན་ཨིན་འགྲོ། ཅའེ་བོ་ཊོ་ཨིན་འགྲོ། ཅའེ་ཤི་ཡ་ཨིན་འགྲོ། ཅའེ་སུན་ནི་ཨིན་འགྲོ། དེ་རིང་ཏེ་བོ་ཚང་མས་སྙིང་ངི་ཀ་ལག་པ་བཏང་སྟེ་ཏེ་བོ་བསམ་པ་བཏང་གོས་ས་ནོག་གི་ཨར་ཊི་ཀལ་370་ལོགས་སེ་ཐོབ་ཅེས་ནང་ལ་དྭགས་ཡང་UT་ཞིག་སྟེ་ཇམ་མུ་ཁ་ཆུལ་ལི་ནང་ལོགས་ཏེ་ཁྱེར་ཅེས་པེ་ཀ་ང་ཏང་ལ་དྭགས་སི་མུས་ཏག་བིལ་ལི་ཀ་ལ་དྭགས་སི་ཕིའུ་ཅར་རི་ཀ་མ་འོངས་པེ་ཀ་ཙམ་ཞིག་ཚེར་ཀ་རག། ཏེ་བོ་ང་ཏང་ཧ་གོ་གོས་ས་ནོག། སྤེ་ར་ཅིག། ཏེ་ཕི་ཡ་ངེ་ཉེ་ཞ་གྱུ་ཏེ་ཞུ་བ་ཕུལ་ལད། ཨོ་མར་ཨབ་དུལ་ལ་སྐུ་མདུན་ནེ་སྙིང་སངས་སེ་དང་ཁོང་སྤེ་ར་བོ་དྲང་པོ་མོལ་ཏེ་ནོག་གི་ཟངས་དཀར་ནང་ཀར་གིལ་ནང་དྲ་སི་ཚང་མ་ཁ་ཆུལ་ལི་ཡོག་ག་ལོགས་ཏེ་ཁྱེར་ར། ཏེ་ཕི་ཡ་NC་ནང་ཀོང་རེས་ལ་བོཊ་ཏོང་མོལ་ཏེ་ནོག། འོ་ད་ཉེ་ཞ་ཐུགས་ཐད་དེ་ཆ་ཐད་ད་ན་ཁོ་སལ་ཅེས་ཨིན་ནོག། ལེ་ཀིན་ངེ་བསམ་མ་རག་མ་ནེ་ཐུགས་ཐད་ཅེས་མ་ནོག། སྤེ་ར་གཉིས་པ་བོ་དག་ས་ཉེ་རང་ཏྲི་ཡ་མཛད། ཨོ་མར་ཨབ་དུལ་ལ་སྐུ་མདུན་ནེ་སེ་ཀུ་རི་ཊི་ཟོ་ཇི་ལི་ཟི་རོ་པོའིནཊ་ནེ་ཀ་ནེ་ཐེན་ཟེར་ར་ནོག། ང་ཏན་ཏན་རྒྱུས་མེད་ཐེན་ཙ་མ་ཐེན། མ་གར་ཐེན་ཏེ་ཡོད་ནང་སྤེ་ར་བོ་ཧེ་རན་ཅིག་མ་ནོག་གི་ལ་དྭགས་སི་ནང་ང་སེ་ཀུ་རི་ཊི་མེད་པ་འགྲུལ་ཅེས་པོ་ཚང་མ་འགྲུལ་ལ་ནོག། ལ་དྭགས་སི་ནང་ཡུ་ནི་ཡན་མི་ནིས་ཊར་ལེབ་ནང་ཅང་ཁོ་ཨིན་ན་ཨ་ཏང་བ་ཏི་ནང་རྡོ་ཨ་ཏང་ཀ་ནང་ཏེ་ཚེར་ཀ་ཡོད་མེད་ཀྱག། མ་གར་ངེ་ཏུས་སྐུལ་ཨིན། དང་ཁོང་ངི་སེ་ཀུ་རི་ཊི་མི་ཚེ་ནང་ང་ཞག་ཅིག་ཐེན་ཏེ་ཡོད་ན་ཏེ་བེ་ཀ་ཙམ་ཞིག་གི་ཕྱི་མ་ཏང་ཅིག་དང་ཁོང་ནི་ངུར་མང་ཏངས། ང་ཏང་ཨི་ཏུ་ར་ག་ང་ཏང་རང་ངི་ལ་དྭགས་སི་ཀར་གིལ་ལི་CEC་སོ་ན་མ་རག་གི་ཀ་ཀ་ཅོ་ས་བ་སོ་ན་མ་རག་གི་ཀ་ང་ཏང་ཀར་གིལ་ལི་CEC་ཡ་ཨིན་ན་NC་ནང་ཀོང་རེས་སི་ནི་ཛམ་མེ་ན་ཁོང་ནི་སར་ཀར་ཡོད་ཟ་ནེ་ང་ཏི་CEC་ཡ་སོ་ན་མ་རག་གི་ཀ་SI་ཞིག་གི་ཐབ་པར་ཏངས་པིན། ཏེ་ཟ་ནེ་ཨི་NC་ལི་ཌར་གུན་ག་རུ་ཉིད་ཏངས་སེ་དུག་ཀྱག། ཅི་ཡ་ཏེ་ཟ་ནེ་ཁོང་ནི་ཨི་ཙོགས་སེ་རོ་ན་དོ་ན་མ་ཅོས་ཀྱག། དེ་རིང་ཁོང་ང་ན་ཏེ་བོ་ཨི་ཏུ་ཡོང་སེ་ནོག་གི་ལ་དྭགས་ལ་ཡོང་ཟ་ནེ་སེ་ཀུ་རི་ཊི་ཐེན་ཏེ་ཡོད་ན་ཁོང་ང་སོག་ཏིལ་ཅིག་ཏང་ཁན་མ་ཡོང་ཡོད་ཀྱག། ཁོང་ང་ན་ཧད་ཟེར་ཁན་ཅང་ཡོང་ང་མ་ནོག། མ་གར་ང་ཏང་ངི་ལི་ཌར་གུན་ཀར་གིལ་ལ་ཆ་ཙ་ནེ་སོ་ན་མ་རག་གི་ཀ་འགྲམ་ལྕག་ཏང་པིན། ང་ཏི་ཀར་གིལ་ལོ་པ་ཤི་ཡ་མུ་སུལ་མཱན་ནི་ག་རི་ཚང་མ་ཀར་གིལ་ལི་ཀ་ཅའེ་སུན་ནི་མུ་སུལ་མཱན་ཡོད་འགྲོ་ཤི་ཡ་ཡོད་འགྲོ་བོ་ཊོ་ཡོད་འགྲོ་ལ་དྭགས་པའི་ཊེག་སི་བོ་ཚང་མ་ཁ་ཆུལ་ལི་ཊེག་སི་སི་ཊེན་ནི་ཀ་དུག་ཅུག་ག་མེད། ཏེ་ཟ་ནེ་ཁོང་ན་ཨི་ཨ་ར་ཨ་མ་ཨ་ཚ་ཟེར་ཅེས་སི་སྤེ་ར་མ་འོངས་ཀྱག། ང་ཏི་ཕྲུ་གུ་བོ་ཚང་མ་ང་ཏི་ཚོང་པ་བོ་ཚང་མ་ང་ཏི་ནད་པ་བོ་ཚང་མ་སོ་ན་མ་རག་གི་ཀ་ཁ་ཆུལ་ལི་པུ་ལིས་སི་ཏང་ཅོ་ནོག། ད་རུང་ཏང་ཅོ་ནོག། ཏེ་ཟ་ནེ་ཨི་NC་པ་གུན་ན་ཚན་ཏེ་བོ་ཡོང་ང་མ་ནོག་པ། དེ་རིང་ཨི་ལེག་ཤན་ཟ་ནེ་ཁོའི་སེ་ཀུ་རི་ཊི་ཞག་ཅིག་ཅིག་ཅི་ཐེན་མ་ནེ་ངུར་མང་ཚེར་མང་ཏང་དེ་རིང་ཀུ་ཅོ་ཏང་ནོག། སོང་པ་ངེས་ཅེས་པའི་ལ་དྭགས་པ་གུན་ཀར་གིལ་ལོ་པ་གུན་ཟངས་དཀར་པ་གུན་ཏེ་རེ་ཡ་རེ་ཨི་ཨི་ལེག་ཤན་ནི་ན་ནོར་མ་ནོར་ཅིག་མ་ཟ་བའི་ཇ་སྦེ་ན་མ་ཆ་ཞིག། ལ་དྭགས་སི་མུས་ཏག་བིལ་ལ་ལྟ་སེ་ལ་དྭགས་སི་མ་འོངས་པ་ལྟ་སེ་བོཊ་སལ་ཅེས་སི། रिसेंटली कांग्रेस के दो काउंसलर जो यहाँ पे कैंपेन के लिए आया है, उनका कहना है कि बीजेपी ने अभी तक नौकरी जो है वो हमारे युवाओं को नौकरी नहीं दिया है, अनएम्प्लॉयमेंट इश्यूज को जो है वो बीजेपी हमेशा इग्नोर करता है, तो इस पे आप क्या कुछ कहेंगे? देखिए, एनसी कांग्रेस के ये कोलिशन, इस बार इनको झूठ के सिवाय कुछ बोलने के लिए है नहीं। डेवलपमेंट तो ये लोग कर नहीं सकते, अभी तक किया भी नहीं। आज करगिल में, ज़ंस्कर में जितना डेवलपमेंट बीजेपी की हुकूमत ने किया, मोदी साहब ने किया, हमने किया, ये इन लोगों को हजम नहीं हो रहा है। तो लोगों को जाके झूठ बोल रहा है। झूठ मैं इसलिए बोल रहा हूँ, आपने पूछा नौकरी को लेके, मैं आपको थोड़ा डेटा देना चाहता हूँ। यूटी बनने के बाद, मैं पहले के नहीं दे रहा हूँ, यूटी बनने के बाद लद्दाख में हमने लद्दाख पुलिस अलग किया और लद्दाख पुलिस में 213 कांस्टेबल का पोस्ट रिक्रूट करके अभी वो लोग ट्रेनिंग खत्म होके जॉब ज्वाइन हो रहा है। उसी तरह जम्मू कश्मीर बैंक में 45 पोस्ट जो है उसमें हमने रिक्रूट करके अभी वो लोग जो है जॉब पे है। उसी तरह पंचायत जो अकाउंट असिस्टेंट है, उसी प्रकार के 55 पोस्ट जो है हमने रिक्रूट करके अभी वो लोग जो है ऑन जॉब है। लेह डिस्ट्रिक्ट में फॉरेस्ट गार्ड का जो है छः पोस्ट, अब वैसे छः सात तो नहीं गिनना चाहिए, अब उन लोगों ने कहा ना कि एक भी नहीं दिया, अब एक के सामने छः भी बहुत मान्य रखता है। एसएसबी ने जो रिक्रूट कंडक्ट किया, आईटीबीपी में, सीआईएसएफ में, बीएसएफ में 250, 250 peak Covid season में हमने उसका मैदान खाली करके, दौड़ लगा के, वैक्सीन लगा के, now they are on job। अभी वो लोग जो है तनख्वाह खा रहा है। ये जो है अभी मैंने जो लगभग जो मुझे याद आ रहा है, ऐसे 570 जो है अभी ऑन जॉब पे है, लग चुके हैं, तनख्वाह खा रहा है। बाकी उसके अलावा SSC 10th phase में 797 पोस्ट रिक्रूट होके आजकल जो है रिजल्ट निकल रहा है। आने वाले हफ्ता 10 दिन में उन लोगों का ज्वाइनिंग होना है। एसएससी के 11 फेज में जो है 208 पोस्ट जो है अभी उस पे रिक्रूट करना है। डिस्ट्रिक्ट जो है लेवल के पोस्ट हमारे डीएसआरबी का, लेह काउंसिल का, करगिल काउंसिल का, यूटी आने के बाद 1240 पोस्ट जो है दोनों लेह करगिल का एडवर्टाइज हो चुका है। बच्चों ने written test exam सारा दे चुका है। अब लेह काउंसिल में आप देखिए, सारा उनका रिजल्ट भी निकाल चुके हैं, अभी वो लोग ज्वाइन होना है। क्योंकि लेह में बीजेपी के काउंसिल है तो ट्रांसपेरेंट है, रिश्वतखोरी नहीं है, नेपोटिज्म नहीं है। तो लेह काउंसिल की रिजल्ट में एक ने भी नुक्ताचीनी नहीं किया, क्योंकि बीजेपी निजाम है वहां पे। कारगिल में अफसोस की बात यह है, जैसे ही एग्जाम खत्म हुआ, रिजल्ट निकलने से पहले इतने सारी शिकायत आया हमारे स्टूडेंट यूनियंस का, हमारे एस्पिरेशन का। इसीलिए हम चाहते हैं कारगिल में एनसी कांग्रेस करप्शन को खत्म करके बीजेपी का निजाम लाए और ये रिजल्ट भी ट्रांसपेरेंट रूप से हम आपको देना चाहते हैं। लद्दाख पुलिस का अभी latest order 290 post advertised है, आजकल एडवर्टाइज्ड है, मैं बता रहा हूँ आपको। उसी तरह लद्दाख पुलिस में वुमेन बटालियन और बॉर्डर बटालियन का जम्मू कश्मीर से हमने 232 पोस्ट वापस लाके, वो भी अभी एडवर्टाइज्ड है। कुल टोटल मिला के यूटी बनने के अभी तक जो मेरे पास अभी डेटा मुझे याद आ रहा है, 3555 पोस्ट जो है लगभग आधा एडवर्टाइज है, आधा भर चुके हैं। अब ये लोग बोले का बीजेपी ने एक भी नौकरी नहीं दिया, आपको नौकरी नहीं मिले तो हम क्या कर सकते हैं? कांग्रेस के काउंसलरों को मैं बताना चाहता हूँ, एनसी वालों को। लेकिन अभी मैंने आपको फिगर दिया, फैक्ट दिया, और भी बहुत सारे अभी मुझे डेटा कलेक्ट करना होगा। National institute of सोवा रिगपा अलग से बना के assistant professor, lecturer का professor, gazetted officer का पोस्ट निकाल के वो एडवर्टाइज्ड है। उसी तरह हमारे जो अलग अलग डिपार्टमेंट के, सेंटर के डिपार्टमेंट बहुत सारे लद्दाख में काम करते हैं, उन चीज़ों में अभी मैंने आपको आउटसोर्स में कितना दिया वो मैं नहीं गिन रहा हूँ। परमानेंट पोस्ट जो है मैंने आपको आंकड़ा दिया, जो मेरे पास अभी डेटा अवेलेबल है, लगभग 45 जो है ऑलरेडी हमने आधा दे चुके हैं, आधा एडवर्टाइज्ड है। ཀ་ལེ་ཏེ་ནེ་དག་ས་ཨེན་སི་ནང་ཏེ་ནེ་ཀོང་རེས་ཀོ་ལི་ཤན་ནང་ལ་ཏེ་ནེ་ཁོང་པེ་ཐག་ཆོད་དེ་ཏེ་ནེ་ཨི་ལན་ཏེ་ནེ་ཀར་གིལ་ལི་ཀོན་སིལ་ནང་ལ་ཏེ་ནེ་ན་ཀོ་ལི་ཤན་ནི་སར་ཀར་ཡོང་ཅེས་ནོག་ཟེར་ཏེ་ཞུ་དུག། ཏེ་ནེ་ཨི་ཐོག་ཀ་ཉེ་རང་ཅི་ཞུ་ནི། མི་མང་གུམ་རེ་ན་ཏང་ཅེས་མི་མང་ལ་མགོ་སྐོར་ཅེས་སི་ཕི་ཡ་ཁོང་སྤེ་ར་མི་འདྲ་མི་འདྲ་མོལ་ལེ་ཏོ། ཨིན་ནའང་མི་མང་ལ་ཧ་གོ་ཏེ་ནོག། ཨེན་སི་ནང་ཀོང་རེས་ཡོངས་ཏེའང་ཅི་ཅོ་ཨིན། དང་ཨོ་མར་ཨབ་དུལ་ལ་སྐྱོད་དེ་ཨེན་སི་ཕི་ཀེམ་པེན་མཛད་དེ་ནོག། ཨོ་མར་ཨབ་དུལ་ལ་སྐུ་མདུན་ནེ་ཅི་དྷ་རས་ལ་ཌིས་ཊིག་ཏང་ཉན་ཅེས་ཡོད་ཀྱག་ག། སང་ཀོ་ཌིས་ཊིག་ཏང་ཉན་ཅེས་ཡོད་ཀྱག་ག། ཟངས་དཀར་ལ་ཌིས་ཊིག་ཏང་ཉན་ཅེས་ཡོད་ཀྱག་ག། ཤ་ཀར་ཅིག་ཏང་ལ་ཏང་ཉན་ཅེས་ཡོད་ཀྱག་ག། སང་ཀུ་པ་གུན་ལ་ཕུལ་ཕེ་ལེཇ་ཌིག་རི་ཀོ་ལེཇ་གོས་ས་ནོག་ཏང་ཉན་ཅེས་ཡོད་ཀྱག་ག། པེལ་གམ་ནེ་རོཌ་ཕེ་གོས་ས་ནོག་ཏང་ཉན་ཅེས་ཡོད་ཀྱག་ག། ཨོ་མར་ཨབ་དུལ་ལ་དེ་རིང་ངི་ཌེ་ཊ་ཀ་ལ་དྭགས་ལ་མ་ཅི་སི་ཌེ་བ་ཏང་ཉན་ཅེས་མེད་ཀྱག། མ་ཅི་སི་ཌེ་བ་ཨོ་མར་ཨབ་དུལ་ལ་ཏང་ཉན་ཅེས་མེད་ཀྱག། ང་ཏང་ཇམ་མུ་ཁ་ཆུ་ལང་སོ་སོ་སོང་སེ་ནོག། མ་གར་ཨེན་སི་ནང་ཀོང་རེས་ཁྲང་ན་ཏེ་ནེ་ཡུ་ཊི་བོ་ཤིགས་ཏེ་ཁོང་ནེ་370་ལོགས་ཏེ་ཁྱོང་ང་ ཇམ་མུ་ཁ་ཆུལ་ནང་ལ་དྭགས་ཡང་ཅིག་ཅོད་ཟེར་ར་ནོག། ཏེ་དུས་སི་ཀ་ང་ཏི་མུ་ལ་ཟིམ་བོ་ཚང་མ་ཁ་ཆུལ་ལ་ཡང་ཌིའུ་ཊི་ཆ་གོས་ས་ནོག། ཏེ་བོ་ང་ཏང་ཚེར་ཀ་ཅན་ནི་སྤེ་ར་ནོག། དེ་རིང་ཀ་སྤེ་ར་བུ་ནི་ཡ་དེ་ཀ་ནེ་ཁོང་ནེ་ཀོ་ལི་ཤན་ནི་སར་ཀར་ཅོ་ཅན་ཟེར། ཀར་གིལ་ལི་ན་གཟིགས། ཀར་གིལ་ལི་ཨ་ཝམ་མེ་ཙམ་ཞིག་བི་ཇེ་པི་ཡ་དེ་རིང་སྭ་གད་ཅོ་རུག། ཧི་མ་ཡད་ཅོ་རུག། ཁོང་ནེ་ཝེལ་ཀམ་ཅོ་རུག། དེ་རིང་ཀར་གིལ་ལི་ནང་ང་སའི་ལེནཊ་བོ་ཊར་བི་ཇེ་པི་སི་མ་མང་པོ་ཡོད་དེ་ནོག། དེ་རིང་ཀར་གིལ་ཁུ་རི་ནང་ནེ་མུས་ལིམ་བེལ་ཊི་ནང་ནེ་བི་ཇེ་པི་ཀའུན་སི་ལར་བརྒྱད་བཏང་ཅེས་ཡོད་ཀྱག། ཟངས་དཀར་ནེ་བི་ཇེ་པི་ཀའུན་སི་ལར་གསུམ་བཏང་ཅེས་ཡོད་ཀྱག། བི་ཇེ་པི་ཀའུན་སི་ལར་11་སོང་། ཏེ་ཀ་ནན་མ་ནོ་མི་ནེ་ཊེཌ་ཀའུན་སི་ལར་བཞི་ཨ་མིད་ཤཱ་སྐུ་མདུན་ནེ་ནོ་མི་ནེཊ་ཅོས་ཏེ་ང་ཏང་གོ་ཝར་ནར་རི་སའིན་བཏང་སྟེ་བི་ཇེ་པི་སི་རི་ཀོ་མེན་ཌ་ཀ་བཏང་ཅེས་ཨིན་ནོག། དེ་ཞག་ཕི་རོዝ་ཁཱན་སཱབ་བི་བའིཊ་ཅིག་གི་ནང་ཏེ་བོའང་རྫུན་བཏང་གི་ནོ་མི་ནེ་ཊེཌ་ཀའུན་སི་ལར་ལ་བོ་ཊིང་རའིཊ་མེད་ཀྱག་ཟེར་ཏེ། ཏེ་བོ་ས་ར་སར་ཇུཊ་ཨིན་ནོག། ནོ་མི་ནེ་ཊེཌ་ཀའུན་སི་ལར་ལ་བོ་ཊིང་རའིཊ་ཡོད་ཀྱག། སི་ཨི་སི་ཅུ་ནའི་ཅོ་ཅེས་སི་ཧག་ཡོད་ཀྱག། སོང་པ་ནོ་མི་ནེ་ཊེཌ་ཀའུན་སི་ལར་ནང་ཨི་ལེག་ཊེཌ་ཀའུན་སི་ལར་ཚང་མ་ཧྲེས་སེ་བི་ཇེ་པི་སི་མེ་ཇོ་རི་ཊི་ཡོང་སེ་པེ་ཧ་ལི་བར་ཀར་གིལ་ལི་ནང་བི་ཇེ་པི་ཀའུན་སིལ་ཚུགས་ཅེས་ཨིན་ནོག། ཡང་ཏེ་སྟིང་ནེ་ཀར་གིལ་ལི་ཨ་ཝམ་ག་རིབ་གོར་བ་ངལ་བ་ཅན་ཙམ་ཞིག་ཡོད་ཏེ་ཚང་མ་ལ་ཨིན་བསམ་པའི་ཞབས་ཏོག་བི་ཇེ་པི་སི་ཞུ་ཅེས་ནོག། ཀ་ལེ་ཏེ་ནེ་ཉེ་ཐུབ་རང་དག་ས་ཡི་ལེ་ནེ་སྐྱོད་ཁན་ཏེ་ནེ་ཀོང་རེས་སི་ཏེ་ནེ་ཀའུན་སི་ལར་གུན་ནི་ཞུ་ཅེས་ལ་ཏེ་ནེ་ཉེ་རང་ཏེ་ནེ་ཟངས་དཀར་རི་ཌིས་ཊ੍రిག་ནང་ལ་འགོ་ཁྲིད་ཁྱོང་ཅེས་པོ་ཏེ་ནེ་མི་མང་ཟངས་དཀར་རི་མི་མང་ལ་ཇུམ་ལ་བཏང་སེ་ནོག་ཟེར་ཅུག་ཙོགས་ཤིག་ག་ཞུ་རུག། ཏེ་ནེ་འི་ཐོག་ཀ་ཅི་ཞུ་ལེ། ཚང་མའི་སང་སྤེ་ར་དྲོད་ཅན་པོ་ཏེ་བོ་ནོག། ཀོང་རེས་སི་ཀའུན་སི་ལར་གསུམ་བཞི་ཞིག་ལེ་ནེ་སྐྱོད་དེ་ཟངས་དཀར་རི་ནང་ཁོང་ནེ་ཀེམ་པེན་མཛད་དེ་འདུག། ངས་དགའ་བསུ་ཞུ་བ་ཏེ་བ་ང་ཏང་ཡོང་ངེས་ཟེར་ཡོང་མི་ཉན་ཟེར་ཉན་ན་མ་ནོག། ཁོ་དམངས་གཙོ་རིང་ལུགས་སི་ཚིར་ཀ་སུ་ག་རུ་སྐྱོད་ནང་། ལེ་ཀིན་ཀ་ཡུལ་བེ་ན་ཆད་ཏེ་བོ་རང་ང་རྒྱུས་ཡོང་གོས་ས་ནོག། འི་ལ་དྭགས་སི་ཨེམ་པི་ལ་ཧོལ་ལ་སྤི་ཏི་ལ་ཧོལ་ལ་ཀེམ་པེན་ན་ཆ་ན་ཁོང་རྒྱབ་ནེ་དྲངས་ཏེ་ཡོང་ནོག། སྤི་ཏི་ཡ་ཆ་ན་ཁོང་རྒྱབ་ནེ་དྲངས་ཏེ་ཡོང་ནོག། དེ་རིང་ཟངས་དཀར་ལ་ཆ་ན་ཡང་ཁོང་རྒྱབ་ནེ་དྲངས་ཏེ་ཡོང་ནོག། ངས་ཁོང་ན་དགའ་བསུ་ཞུ། མ་གར་སྤེ་ར་ཅིག་ཅིག་ཟངས་དཀར་རི་མི་མང་ལ་རྒྱུས་ཡོད་ཀྱག། དེ་རིང་ངས་སྤེ་ཞིག་ཡུལ་ཚང་མའི་ནང་བཏང་། དེ་རིང་ངས་མི་ཌི་ཡའི་མདུན་ལ་ཉེ་ཞའི་མདུན་ལ་མི་ཟེར། མ་གར་ཧ་ཀི་ཀད་སྤེ་ར་ཏེ་བོ་ནོག། ཟངས་དཀར་རི་མི་མང་ལ་ལབ་ཞ་བཏང་ཅེས་ལ་ཟངས་དཀར་རི་ས་ཆུ་ལུང་སྤོ་མི་མང་སེ་རྩ་ང་ཏང་ཟངས་དཀར་རི་ཡར་རྒྱས་པོ་རྒྱུས་ཡོང་གོས་ས་ནོག། དེ་རིང་ཏེ་བོ་རྒྱུས་མ་ནེ་མེད་པ་ལ་ལེ་ཀའུན་སི་ལར་ཀོང་རེས་པ་གུན་ལ་ཟངས་དཀར་གོ་མ་མཐོང་སྟེ་མི་ཚེ་ནང་ང་ཟངས་དཀར་པོ་གོ་མ་མཐོང་སྟེ་ནོག། ཡང་ཟངས་དཀར་རི་མི་མང་ལ་འི་ལོ་70 80ན་སྐྱིད་སྡུག་ཙམ་ཞིག་བྱུང་། ཀོང་རེས་སི་ཙམ་ཞིག་ནག་ནག་ཅོས། ཏེ་བོ་ཚང་མ་ཕངས་ཏེ་ཟངས་དཀར་རི་མི་མང་ལ་འི་བོ་ཅོས་ཨ་བོ་ཅོས་ཟེར་ར་ན་ཏེ་བོ་རྟོག་ཤོད་བཏང་སྟེ་ནོག། དེ་རིང་འཇམ་དབྱངས་ཚེ་རིང་རྣམ་རྒྱལ་ལི་ཟངས་དཀར་རི་ནང་ཀེམ་པེན་ཅོ་ན་ཟངས་དཀར་རི་ནང་ང་ཙམ་ཞིག་གི་ཡར་རྒྱས་མོ་བཱའིལ་ཊ་ཝར་25 4G ཨིན་ཊར་ནེཊ་ནང་རགས་ཏེ་ཕའི་བར་ཀ་ནེག་ཊི་བི་ཊི་ཀར་གིལ་ནེ་ཝན་ལ་ནེ་ང་ཏང་ངི་དར་ཆ་ནེ་རན་ཏེ་ཁྱོངས་སེ་ཏེ་བུ་ནི་ཡད་པེ་ཀ་ངས་ཟངས་དཀར་མི་མང་ལ་ཞུ་བ་ཕུལ་ལེ་ནོག། དེ་རིང་ཟངས་དཀར་རི་ནང་ཇལ་ཇི་ཝན་མི་ཤན། དེ་རིང་ཟངས་དཀར་རི་ནང་ང་ཏང་བི་ཇི་ལི་ཏར་རན་ཏེ་ཁྱོང་ལ་2000 ཀ་རོར་རི་ཊྲན་སི་མི་ཤན་གི་རིགས། དེ་རིང་ཟངས་དཀར་རི་ལམ་བོ་ཚང་མ་ཏར་ཀོལ་བོ་མོ་དི་སར་ཀར་རི་ནེ་ཤ་ནལ་ཧའི་ཝེ་ཚང་མ་ཅོས་ཏེ་ནོག། NH301 སྟོད་དེ་ལམ་མ་གཟིགས། ཨི་ནེ་ལུང་ནག་གི་ལམ་མ་གཟིགས། ཨ་ནེ་ང་ཏང་ངི་སིང་གེ་ལ་བརྒྱུད་དེ་ལམ་པིས། ང་ཏང་ཉེ་རག་སྤྱི་གླིང་བརྒྱུད་དེ་ལམ་ཕེ་ཅེས་ཨིན་ནོག། ཉེ་རག་ནེ་ཨི་ཝང་ལིང་ཤེད་ཕྱོགས་ཀ་ང་ཏང་ངི་ཡུལ་ཆུང་ནེ་ཉེ་རག་ག་ཐུད་ཚར་ཏེ་ནོག། ཡོང་ཅེས་ཅན་ནི་ཏུས་སི་ན་སྤྱི་གླིང་ནེ་ཐུད་ཅེས་ཨིན་ནོག། ཨི་ཙམ་ཞིག་གི་ལས་སྒྲུབ་ཀ་ནེ་བུ་ནི་ཡད་པེ་ཀ་དེ་རིང་ངས་ཟངས་དཀར་རི་མི་མང་ལ་ཞུ་བ་ཕུལ་ལེ་ནོག། ཌིས་ཊྲིག་གི་ནང་སྒོར་ཇི་སོང་སྟེ་ནོག་ཟེར་ན་ཏན་ཏན་ལ་མ་ནོག། ཨ་གར་ཀོང་རེས་སི་ཟེར་རད་ན་ཨེན་སི་སི་ཟེར་རད་ན་དྲི་བ་ཏེ་བོ་ནོག། གུ་ལམ་ནབི་ཨ་ཟཱད་ཅིཕ་མི་ནིས་ཊར་ལ་ཀོང་རེས་སི་ཡོད་ཟ་ནེ་རིག་འཛིན་ཇོ་ར་ཀོང་རེས་སི་མི་ནིས་ཊར་ལ་ཡོད་ཟ་ནེ་ཀར་གིལ་ལི་ནང་ང་ཏང་ཟངས་དཀར་ནེ་ཀོང་རེས་སི་ཀའུན་སི་ལར་ཡོད་ཟ་ནེ་ཇམ་མུ་ཁ་ཆུལ་ལི་ནང་ང་ཌིས་ཊྲིག་སོ་མ་བརྒྱད་ཅོས་ཀྱག། ཏེ་ཟ་ནེ་ཁོང་ན་ཟངས་དཀར་ཅི་ཡི་ཏུ་མ་འོངས་ཀྱག། ཌི་མཱནཌ་མེད་དེ་མ་ནོག། ང་ཏང་ཟངས་ལེ་ཀ་རྒྱལ་པོ་ཉི་མ་རྣམ་རྒྱལ་ཚེ་མེད་སྐུ་མདུན་བི་ཌི་ཨོ་ཡོད་ཙ་ནེ་ཁོང་ནེ་ཌི་མཱནཌ་མཛད་ཀྱག་གི་ཟངས་དཀར་ལ་ཌིས་ཊྲིག་དགོས་ཤེས་འདུག་མོལ་ཏེ། མ་གར་ཀོང་རེས་སི་ཇམ་མུ་ཁ་ཆུལ་ལི་ནང་ཌིས་ཊྲིག་སོ་མ་བརྒྱད་ཅོས་ཀྱག། ལ་དྭགས་ལ་མ་བཏང་ཀྱག། ཨོ་མར་ཨབ་དུ་ལ་ནང་ཕ་རུག་ཨབ་དུ་ལ་ཚང་མ་ཅིཕ་མི་ནིས་ཊར་ལ་མང་པོ་བཞུགས་ཀྱག། ཟངས་དཀར་ལ་ཌིས་ཊྲིག་མ་བཏང་ཀྱག། དེ་རིང་ཏེ་མ་བཏང་ཁན་གུན་ནེ་བཏང་ཨིན་ཟེར་ཁན་ལ་དྲི་བ་ཅོ་ན་ཏེ་བོ་རྟོག་ཤོད་བཏང་སེ་ནོག། ཏེ་བོ་རྫུན་བཏང་སེ་ནོག། དེ་རིང་བི་ཇེ་པི་སི་ཨེམ་པི་སི་པར་ལི་མེན་ཊི་ནང་ཕིང་ཁན་ནི་སྤེ་ར་ནོག། ཟངས་དཀར་ལ་ཌིས་ཊྲིག་བཏང་དགོས་སེན་ཟེར་ཏེ། དེ་རིང་བི་ཇེ་པི་སི་ཝ་ད་བཏང་སེ་ཡོད་ཀྱག། ཨི་ལེག་ཤན་ཆོད་པའི་སྟིང་ནེ་ང་ཏང་ཟངས་དཀར་ལ་ཌིས་ཊྲིག་ཅོ་ཅེས་ཨིན་ནོག། ཨི་བེ་ན་ང་སྒོར་ཇི་ཟེར་ར་མ་ནོག། ལོ་5འི་ཕི་ང་དུས་ཚོད་བཏང་སེ་ཡོད་ཀྱག། ད་རུང་ལོ་4 ནང་ཕེད་མ་ནེ་མ་ཆ་ཨིན་ནོག། ཏེ་བོ་སྒོར་ཇི་ཟེར་ར་མ་ནོག། ཀ་ལེ་ཏེ་ནེ་དག་ས་ཨིན་ན་ཏེ་ནེ་ཨོ་མར་ཨབ་དུ་ལེ་ཞུ་ཅེས་ལ་ཏེ་ནེ་བི་ཇེ་པི་པར་ཊི་ལ་དྭགས་ཀྱི་ཏེ་ནེ་ལ་དྭགས་ནང་ལ་ཨེན་སི་ཏེ་ནེ་ནོ་མི་ནེ་ཤན་མེད་ཁན་ཅོ་ཟེར་ཏེ་ཏེ་ནེ་ཞུ་ས་ཞུ་རུ་ཏེ་ནེ་ཉམ་པོ་ཉམ་པོ་ཨོ་མར་ཨབ་དུ་ལེ་ཏེ་ནེ་ཞུ་ཅེས་ལ་ལ་དྭགས་སི་མི་མང་གུན་ནི་ཏེ་ནེ་ཨིན་ན་ཨེན་སི་སིམ་བོལ་བོ་ཏེ་མ་ནེ་མི་ཚེ་ན་བཞེད་ཅེས་མེད་ཀ། ཨིན་ན་ཨེམ་པི་དག་ས་ཡོད་ཁན་ནི་ཨེམ་པི་ཁེ་ན་ཏེ་ནེ་བཞེད་ཤེས་ཅེས་ནོག་ཞུ་ཁན་ཙོགས་ཤིག་ཞུ་རུ་ཏེ། མ་ལྡེ་མོ་མོལ་ཏེ་ནོག་ཁོང་ནེ། ཨོ་མར་ཨབ་དུ་ལ་སྐུ་མདུན་ནེ་ཏེ་བོ་ཟེར་ཏེ་ནོག་གི་ལ་དྭགས་པ་ཨི་ཨེན་སི་ཤོལ་བོ་མ་ནེ་བཞེད་ཉན་ཅེས་མེད་ཀྱག། ཀ་ཟུག་བཞེད་ཨིན་པ་ཨིན། ཨིན་ན་ཤོལ་བོ་ཨིན་ཀ་བོའི་རིན་པོ་ཆེ་བ་ཀུ་ལ་ཚོད་ཆ་སལ། ཨིན་ན་ཤོལ་བོ་ཨིན་ཀ་བོ་རིན་པོ་ཆེ་བ་ཀུ་ལ་ནང་སྐྱབས་རྗེ་ཁྲིག་སེ་རིན་པོ་ཆེ་ཞིང་གཤེགས་རྟོགས་ལྡན་རིན་པོ་ཆེ་ང་ཏང་ཞིང་གཤེགས་སྟག་སྣ་རིན་པོ་ཆེ་ཁོང་ངུན་ན་མ་ལོ་མ་ཕང་ཀ་ནེ་པར་ཊི་བོ་ཨིན་ན་པར་ཊི་བོ་ནོག། ང་ཏང་ཀ་ཟུག་ལོ་མེ་ནི་པར་ཊི་བོ་ཀ་ཟུག་ཞེན་ཉན་ཨིན། ཨིན་ན་པར་ཊི་བོ་ནོག། དེ་རིང་བྱང་ཐང་ནེ་ཚར་ཏེ་མེད་ཀྱག། དེ་རིང་ནུབ་ར་ནེ་ཨི་ཝན་ནུབ་རའི་མུ་སུལ་མཱན་བེལ་ཊི་ནང་ནང་ཨི་པར་ཊི་ཚར་ཏེ་མེད་ཀྱག། དེ་རིང་ཁལ་ཙེ་སབ་ཌི་བི་ཇན་ཤབ་ངག་པེ་ན་ཚར་ཏེ་མེད་ཀྱག། ལེ་གཞུང་སྐོར་རེ་ན་ཨི་པར་ཊི་ཚར་ཏེ་མེད་ཀྱག། ཁ་རུ་སབ་ཌི་བི་ཇན་ནེ་ན་ཨི་པར་ཊི་ཚར་ཏེ་མེད་ཀྱག། ཟངས་དཀར་རེ་སྟོད་དེ་ན་ཚར་ཏེ་མེད་ཀྱག། ལུང་ནག་གེ་ན་ཚར་ཏེ་མེད་ཀྱག། དེ་རིང་གཟིགས་སང་དར་རྩི་གར་ཁོན་ནི་ནང་ཨི་པར་ཊི་ཚར་རེ་སྐྱིལ་ལི་ནོག། ད་དེ་རིང་ཟངས་དཀར་རེ་ན་ལུས་ཏེ་ཡོད་ན་སི་རི་པ་དུ་མེ་ན་ང་ཏང་ཨེ་ཅིས་ཤོག་ལག་ལུས་ཤིག་ལུས་ཏེ་ནོག། ཏེ་བོའང་ཨིན་ནེ་ཀ་ནེ་ཚར་ཅེས་ཨིན་ནོག། ཨོར་ཀར་གིལ་ལེ་ན་དེ་རིང་ཙོབ་ཤིག་ལུས་ཏེ་ཡོད་ན་ཨིན་ན་ཨི་ལེག་ཤན་ནི་རི་ཟལ་ལེ་ཀ་ནེ་ཨོ་མར་ཨབ་དུལ་ལ་སབ་ཐུག་གུས་སྐྱོད་ད་ནོག་ཀི་ཨི་ཨེན་སི་པར་ཊི་བོ་ང་ཏང་ལ་དྭགས་ནེ་ཚར་དུག་ག་ལུས་དུག་ཟེར་ཁན་བོ་ཨི་ཨི་ལེག་ཤན་ནི་རྒྱབ་ནེ་རི་ཟལ་ལ་གཟིགས་ཏེ་ཨོ་མར་ཨབ་དུལ་ལ་སྐུ་མདུན་ན་ཐུག་གུས་སྐྱོད་ད་ནོག། ཧ་ལ་དྭགས་སི་མི་མང་སེ་ལ་དྭགས་སི་ཨེམ་པི་ཨི་ཏུ་བོར་ན་མི་བོར་ཏེ་བོ་ཟངས་དཀར་པེ་ཨི་ལས་ཀུན་ན་གཟིགས། ལ་དྭགས་པེ་ལས་ལ་གཟིགས། པར་ལི་མེན་ཊ་ཆིག་ཆིག་སྐུལ་ཁན་བོ་གཟིགས། ཏེ་བོ་ཨོ་མར་ཨབ་དུལ་ལ་མ་ནོག་ཀི་ལ་དྭགས་པ་སུ་ཨི་ཏུ་བོར་ཅན་སུ་ཞེད་ཅན་ཟེར་ཁན་ནི་ལབ་ཞ་ཏང་ཅེས་སི་ཧག་པོ་ཨོ་མར་ཨབ་དུལ་ལ་མེད་ཀྱག། ལ་དྭགས་པེ་ཧག་ལ་དྭགས་པ་ཡོད་ཀྱག། ལ་དྭགས་པེ་ཅི་སུ་ཨི་ཏུ་བོར་ཅན་སུ་ཞེད་ཅན་ཟེར་ཁན་བོ་ཏེ་བོ་ལ་དྭགས་པ་གྱུས་སེ། ཀ་ལེ་ཐིང་ཇུ་ག་ཏེ་ནེ་དག་ས་དང་ཉེ་ཐུབ་རང་སྐྱོད་ཁན་ནི་ཏེ་ནེ་ཟངས་དཀར་ལ་ཀེམ་པེན་སྐྱོད་ཁན་ནི་ཏེ་ནེ་ཀོན་སི་ལར་གུན་ཇུ་ཅེས་ལ་ནམ་ཅིག་ཏེ་ནེ་ལ་དྭགས་ནང་ལ་ཏེ་ནེ་བི་ཇེ་པི་ཡོངས་ཏེ་ནེ་ཕར་ལ་ཏེ་ནེ་ལ་དྭགས་ལ་ཅང་སེབ་གཱརཌ་མི་དུག། ཉམ་པོ་ཉམ་པོ་ཏེ་ནེ་ཧིན་དུ་ཛམ་ཏེ་ནེ་མ་མང་པོ་ཕེ་ལའི་ཆ་རུག་ཟེར་ཏེ་ཁོང་པེ་ཞུ་རུག། ཏེ་ནེ་ཏེ་ཐོག་ཀ་ཉན་ཅི་ཞུ་ནེ། ཁོང་གུན་ནེ་ཨི་ཉེས་འགལ་བེ་ཀ་ལ་དྭགས་ལ་བི་ཇེ་པི་དོ་རེ་ན་ཧིན་དུ་དར་ཁན་ཅིག་ཅིག་ཁོང་ན་སྟོན་མོ་ལ་མེ་རང་ཨེ། ལེ་པོ་ལོ་གོ་རོ་ནི་དུན་ལ་ཧིན་དུ་མན་དིར་སིགས་ཏེ་ཡོད་ན་ལ་དྭགས་པེ་དོ་རེ་ཀ་མ་རྩིགས་པེ། དེ་རིང་ཇ་ག་ཇ་གའི་ཀ་མན་དིར་སིགས་ཏེ་ཡོད་ན་བི་ཇེ་པི་དོ་རེ་ན་རྩིག་ཁན་མན། ཨིན་ན་ཨེན་སི་ནང་ཀོང་རེས་ཧུ་ཀུ་མ་ཏེ་ན་ཡོད་ཙ་ནེ་རྩིག་ཁན་ཨིན། དེ་རིང་ཙམ་ཞིག་ལ་དྭགས་སི་ནང་ང་འོ་ཡི་ཙོགས་སེ་མི་མང་ལ་ཀོ་མིའུ་ནལ་སྤེ་ར་ཏང་ཅེས། ཆོས་ལུགས་ཀྱི་ཀ་འཇིགས་ཤུག་ཅེས། བོ་ཊོ་ནང་མུས་ལིམ་འཁྲུག་ཅུག་ཅེས། མུས་ལིམ་ནང་བོ་ཊོ་འཁྲུག་ཅུག་ཅེས་སི་སྤེ་ར་བོ་འོ་ཨིན་ན་ཀོང་རེས་ནང་ཨེན་སི་སེ་ཏང་སྟེ་དེ་རིང་ཚག་པ་ཟངས་དཀར་བོ་འཁྲུག་ཤུག་སེ་བོར་ཏེ་ཨིན། ཟངས་དཀར་ང་ཏང་ལ་དྭགས་སི་ནང་ང་ཟངས་དཀར་རི་ནང་ཆོས་མང་སོང་སེ་ཡོད་ན་ཨི་ཨེན་སི་ནང་ཀོང་རེས་སི་དུས་ལ་ཆ་ཁན་ཨིན། ང་ཏང་ལ་དྭགས་སི་བོ་ཊོ་ཁ་ཆེ་བལ་ཊི་ཚང་མ་གྱུས་ཡོད་ཀྱག། དེ་རིང་ཨིན་ན་ཨེན་སི་ནང་ཀོང་རེས་སི་དུས་ལ་རང་དུ་མེ་ཀ་མེ་མེ་བླ་མ་སུམ་སད་དེ་མན་པེ་ན། ཨིན་པེ་ན་མན་པེ་ན། ཉེ་ཞའི་ཟངས་དཀར་པར་ཊིས་ལ་དྭགས་པར་ཊིས་ཧུ་ཀུ་མ་སུ་ཡོད་པེན། རང་དུ་མེ་མེ་མེ་བླ་མ་སད་ཙ་ན་ཨིན་ན་ཨེན་སི་ཡོད་པེན། ཨིན་ན་ཀོང་རེས་ཡོད་པེན། བི་ཇེ་པི་ཟ་ནེ་ཅིག་ཅིག་ག་སོག་ཏིལ་ཕོག་སྟེ་མེད་ཅ། སུན་ནི་ཨིན་འགྲོ། ཤི་ཡ་ཨིན་འགྲོ། ཨེ་ལེ་ཧ་དིས་ཨིན་འགྲོ། ཨེ་ལེ་སུན་ནད་ཨིན་འགྲོ། མ་ནེ་བེ་རེ་ལི་ཨིན་འགྲོ། ཅི་ནང་ཅི་ཨིན་ནང་བོ་ཊོ་ཨིན་འགྲོ། སུ་ཨིན་ནང་མ་སྐྱིད་པོ་ནང་ཉམ་པོ་སབ་ཀ་སཱཐ་སབ་ཀ་བི་ཀཱས་ཟེར་ཨིན། དེ་རིང་བི་ཇེ་པི་དུས་ལ་ཨ་ཡུཤ་མཱན་བྷ་རད་གོལ་ཌེན་ཀཱརཌ་5་ལག་ཅན་རེ་ན་ཁུར་ཏེ་ཉལ་བ་ཅན་གུན་མན་ཅོ་ཅོ་འགྲུལ་ལ་ནོག། དེ་རིང་བི་ཇེ་པི་དུས་ལ་མོ་དི་སར་ཀར་རེ་ལོ་གསུམ་བཞི་ཕི་རི་ར་ཤན་ཏན་ཉལ་བ་ཅན་གུན་ནེ་གོས་ཏ་ག་ནོག། དེ་རིང་བི་ཇེ་པི་དུས་ལ་ཉལ་བ་ཅན་ཚང་མ་ཁམ་པ་སིག་ཅེས་ཐོབ་བ་ནོག། ཨིན་ན་ཨེན་སི་ནང་ཀོང་རེས་སི་དུས་དོ་རེ་ན་ང་ཏང་ཟངས་དཀར་ལ་ཉལ་བ་ཅན་ཅིག་ཅིག་ག་ཁམ་པ་སིག་ཅེས་ཏང་གོ་མ་ཆོད་ད། དེ་རིང་བི་ཇེ་པི་དོ་རེ་ན་ང་445་ཉལ་བ་ཅན་ལ་ཁམ་པ་སིག་ཅེས་ཁྱོངས་སེ་དང་དེ་རིང་ཏང་ཡོད། ཨིན་ན་བི་ཇེ་པི་དུས་སེ་ན་དེ་རིང་ཟངས་དཀར་ཙོགས་སི་ཡུལ་གུན་ནི་ནང་ཌིག་རི་ཀོ་ལེཇ་འགྲུལ་ལེ་ནི་ནོག། ཧོས་པི་ཊལ་གུན་ནི་ཀ་གེ་ནོ་ཀོ་ལོ་ཇིསྚ་ཡོད་ཀྱག། ཨི་ཀོང་རེས་ནང་ཨེན་སི་ཡ་དེ་རིང་ཚག་པ་ཁྱོང་མ་ཡ་ནན། དེ་རིང་ཀ་ཨིལ་ཛམ་བོ་ཏང་སེ་མི་མང་འདྲོག་ཤུག་ཅེས་སེ་བརྩོན་འགྲུས་ཅོ། དེ་རིང་ཨིན་ན་རྒྱབ་པོ་གཟིགས་སང་ཨི་མོ་བཱའིལ་ཊ་ཝར་བི་ཇེ་པི་སེ་ཏང་སེ་ནོག། ཨི་རྒྱབ་ནེ་ལའིཊ་པོལ་དཀར་པོ་ཚང་མ་བི་ཇེ་པི་སེ་ཏང་སེ་ནོག། ང་ཏང་ཀ་ཀ་དུག་སེ་སྤེ་ར་ཏང་ང་ཨི་རོཌ་ཏར་ཀོལ་བི་ཇེ་པི་སེ་ཏང་སེ་ནོག། ཨི་རྒྱབ་ནེ་གི་རིན་ཧའུས་ཡོད་ཀྱག། མི་ཤན་ཨོར་གེ་ནིག་ཌེ་ཝེ་ལོབ་མེནཊ་ཨི་ནི་ཤེ་ཊིབ་བི་ཇེ་པི་སར་ཀར་རེ་ཏང་ཁན་ཨིན་ནོག། ཨི་རྒྱབ་ནེ་ཇལ་ཇི་ཝན་མི་ཤན་ནི་ཆུ་འགྲུལ་ལ་ནོག། བི་ཇེ་པི་སེ་ཏང་སྟེ་ནོག། ཨི་ཡུལ་ལེ་ན་དེ་རིང་གློག་ཤུགས་ལེབ་བ་ནོག། བི་ཇེ་པི་སེ་ཏང་སྟེ་ཡོད་ཀྱག། དེ་རིང་ཀོང་རེས་ནང་ཨེན་སི་ཡ་ཏེའོ་ཟེར་རྒྱུ་མེད་ད་ཅིག་ཏང་འོ་ད་འུ་ཡ་སྤེ་ལ་ནོག། ཙག་སྐུ་ནོག། བཀྲ་ཤིས་རམ་ཏ་ག་ནོག། ཧིན་དུ་མན་དིར་རྩིག་ག་ནོག། ཅིག་ཅིག་སྟོན་ནང་ཀ་རེ་ང་ས་བུད་ལ་དྭགས་སེ་ན་ཅིག་ཅིག་སྟོན་ནང་བི་ཇེ་པི་སུ་ཨ་སྐུས། ཕུན་ཚོགས་བཀྲ་ཤིས་ཨ་སྐུས་ས། རི་ཇིན་ཨ་ལ་ཨ་སྐུས་ས། བསྟན་འཛིན་བསོད་ནམས་ཨ་སྐུས་ས། སུ་ཨ་སྐུས་ཀ་རེ། དེ་རིང་ཀར་གིལ་ལེ་ན་མི་ཅིག་ཅིག་སྟོན་ནང་ང་ཙག་སྐུ་ཁན་ནང་མུ་སུལ་མཱན་ཅིག་ཧིན་དུ་གྱུར་ཁན་བོ་ཊོ་ཞིག་ཧིན་དུ་གྱུར་ཁན་སྟོན་ནང་ཀ་རེ། མ་ཕ་ཀར་ནང་ཉམ་པོ་བོ་ཊོ་གུན་ནེ་ཁོ་རང་ངི་སྟོན་པ་བཅོམ་ལྡན་འདས་ལ་ཆོས་ཅོ་ནོག། མུ་སུལ་མཱན་གུན་ནེ་ཁོ་རང་ངི་ཨ་ལ་ཏ་ལ་ཆོས་ཅོ་ནོག། ཧ་ལེ་ཡ་ང་ཏང་ངི་ཧ་ཛ་རད་ཨི་མཱམ་ཧུ་སེན་ལ་ཤི་ཡ་གུན་ནེ་ཆོས་ཅོ་ནོག། ཧ་ལེ་ང་ཏང་པེ་གམ་པར་ཧ་ཛ་རད་མུ་ཧམ་མད་སལ་ལ་ལཱུ་ཨ་ལའི་ཝ་ས་ལམ་མི་ཅི་གསུངས་སོ་ཏེ་ཀ་འགྲུལ་ལ་ནོག། སུའང་ཅང་ཨི་ཏ་རས་མེད་ཀྱག། རང་རང་ངི་ཆོས་སེ་ཀ་མ་གར་ཡར་རྒྱས་སེ་ཀ་བི་ཇེ་པི་ནང་འགྲན་ཟླ་སུའང་བསྡུར་ཉན་ཅེས་མེད་ཀྱག། དེ་རིང་ཨེན་སི་ནང་ཀོང་རེས་ལ་བོཊ་བཏང་ན་ཏེ་རེ་ཡ་རེ་ཨི་ཏུ་བོ་ར་མཛད། ཟངས་དཀར་པ་གུན་ནེ་རང་དུ་མེ་མེ་མེ་བླ་མ་སད་ཁན་ནི་ཀ་ཉེ་ཞའི་བོཊ་མ་ནེ་སལ་ལ་མ་མཛད། འོ་ཨིན་ན་ཨེན་སི་པར་ཊི་ནོག། ཨིན་ན་ཀོང་རེས་པར་ཊི་ནོག།